أوكي. ܕܡܣܡܚܬ ܠܝ. أوكي، ܓܡܠܝܬ. ܬܘܕܝ ܓܠܒܐ. ܒܪܝܟ ܪܡܫܘ، ܒܫܝܢܐ ܘܒܫܠܘܡܐ، ܟܡܝܢܢ ܚܘܒܢ، ܗܬܘ ܥܡܝܢܐ. ألو، شلومو. ܒܫܝܢܐ ܘܒܫܠܘܡܐ. ܟܝܬܐ ܥܡܝܟܘ ܓܒܪܝܐܝܠ ܝܠܓܝܢ ܡܝܘܬܒܘܪܝ ܒܘܣܒܬ. ܒܫܝܢܐ ܘܒܫܠܘܡܐ ܓܒܪܝܐܝܠ ܝܠܓܝܢ. ܐܚܘܢܘ ܫܠܝܡܘܢ، ܫܠܘܡܘ ܐܠܘܟ ܐܠܘ ܐܚܘܢܐ ܐܝܕܝ ܘܐܣܥܕ. ܒܫܝܢܐ ܘܒܫܠܘܡܐ ܡܠܦܢܐ ܓܒܪܝܐܝܠ، ܒܫܝܢܐ ܐܚܘܢܐ. ܘܓܠܒܐ ܐܘܢܘ ܦܨܝܚܐ ܝܘܢܘ ܕܟܐ ܣܝܡܘܬܘ ܐܝ ܬܚܪܙܬܬܐ ܥܠ ܐܘ ܦܛܪܝܪܟܐ ܡܝܟܐܝܠ ܪܒܘ، ܥܡ ܕܐܚܢܬܢ ܟܬܠܢ ܫܘܓܠܘ ܒܚܝܐ ܕܐܘ ܦܛܪܝܪܟܐ ܪܒܢܘ، ܕܐܘܢܘ ܘܐܘ ܡܚܣܝܘ ܕܚܣܝܘ ܟܝܟܟ ܓܓܝܠܝܢܐ ܥܡ ܚܕܘܕܐ ܥܠ ܐܘ ܟܬܘܝܕܐ ܐܘ ܪܒܘ، ܕܡܕܠܝ ܐܝ مسؤولية ܕܐܘ ܟܬܘܢܘ ܥܠ ܪܘܚܝ ܕܡܢܚܬ ܠܝ ܠܚܝ̈ܐ، ܕܟܬܝܘ ܬܡܘ ܥܠ ܐܝ ܛܒܠܝܬܘ ܓܒ ܐܘ ܐܚܘܢܐ ܐܝܕܝ دكتور أسعد. ܐܝܢ. ܘܐܘ ܡܕܐ ܕܐܘܢܘ ܩܪܐ ܠܝ ܥܠ ܡܝܟܐܝܠ ܪܒܘ ܒܐܘ ܟܬܘܒܐ ܕܒܝܠܘܠܐ ܒܕܝܪܐ، ܦܛܪܝܪܟܐ ܐܦܪܝܡ ܟܐ ܡܚܟܐ ܐܥܠܗ ܥܠ ܐܝ إنسانية ܘܥܠ ܐܘ ܫܘܦܪܝܕܐ ܘܥܠ ܐܘ ܩܪܘܝܕܐ ܘܥܠ ܐܝ ܚܟܡܝܕܐ. ܘܐܘ ܡܕܐ ܕܐܘܢܘ ܕܟܬܠܝ ܝܕܥܬܘ ܥܠ ܐܘ ܦܛܪܝܪܟܢܘ، ܐܘ ܡܠܦܢܝܕܐ ܣܬܢܐ ܚܕ ܡܗܝܪܐ ܓܠܒܐ ܪܒܐ، ܕܡܘܝܐ ܝܠܗ ܡܪܝ ܝܥܩܘܒ ܒܪ ܨܠܝܒܝ. ܘܗܪܟܐ ܟܐ ܣܗܐ ܕܐܘ تاريخ، ܟܠ إنسان ܛܘܒܐ ܟܐ ܡܩܡ ܚܕ ܛܘܒܐ. ܐܘ ܡܠܦܢܝܕܐ ܩܕܝܫܐ ܓܠܒܐ ܛܘܒܐ، ܬܐܘܠܘܓ ܓܠܒܐ ܪܒܐ، ܡܩܡ ܠܗ ܣܬܐ ܓܠܒܐ ܦܛܪܝܪܟܐ ܛܘܒܐ. ܐܘ ܦܛܪܝܪܟܢܘ ܗܘܝ ܦܛܪܝܪܟܐ ܐܝ ܫܢܬܐ ܕ1166، ܘܡܚܣܐ ܐܝ ܫܢܬܐ ܕ1199. ܫܪܪܐ. ܘܣܡ ܠܗ ܦܛܪܝܪܟܘܬܐ 33 ܐܫܢ̈ܐ، ܚܕ ܡܦܛܪܝܪܟܐ ܕܣܡ ܠܗ ܥܘܡܪܐ ܝܪܝܟܐ ܓܠܒܐ ܒܪܝܫܘܬܐ ܕܐܝ ܥܕܬܐ. ܘܐܘ ܡܕܐ ܕܐܘܢܘ ܕܟܐ ܝܕܥܢܘ ܥܠ ܐܘ ܦܛܪܝܪܟܢܘ ܕܡܚܫܒ ܠܗ ܐܗ ܚܣܝ̈ܐ ܟܠܗ، ܕܡܠܗ ܐܘܢܘ ܦܛܪܝܪܟܐ ܠܐ ܟܘܝܢܘ، ܐܝܢܐ ܩܕ ܐܗ ܚܣܝ̈ܐ ܕܠܐ ܡܛܒܩܝ ܐܗ ܩܢܘܢ̈ܐ ܕܐܝ ܥܕܬܐ ܩܕܝܫܬܐ. ܐܝܢ. ܘܬܡܘ ܠܐܗ ܚܣܝ̈ܐ ܟܠܗ ܡܘܥܕ ܠܗ ܕܡܛܒܩܝ ܐܗ ܩܢܘܢ̈ܐ ܕܐܝ ܥܕܬܐ، ܘܒܬܪ ܗܝܐ ܗܘܝ ܦܛܪܝܪܟܐ. ܘܗܪܟܐ ܟܐ ܣܗܐ ܕܐܘ تاريخ، ܒܐܝ ܥܕܬܐ ܩܕܝܫܬܬܐ ܕܝܕܢ، ܐܝ ܥܕܬܐ ܒܣܡܬܬܐ ܕܟܬܝܘ جوهرة ܓܠܒܐ ܥܠܝܬܐ، ܥܒܪ ܐܠܗ ܓܠܒܐ ܚܣܝ̈ܐ، ܕܡܩܬܠ ܠܗ ܠܐܝ منفعة ܕܪܘܚܝܗ ܘܕܐܝ عائلته ܘܕܐܘ ܚܟܡܬܗ. ܕܡܕܐ ܐܘ مال ܕܐܗ ܡܗܝܡܢ̈ܐ ܫܢܐ عائلته، ܘܡܟܘܐ ܐܝ ܥܕܬܐ ܩܕܝܫܬܬܐ ܓܠܒܐ. ܘܥܠ ܐܘ ܡܕܢܘ ܟܐ ܒܥܢܘ ܐܘ ܐܚܘܢܐ ܐܝܕܝ ܘܐܣܥܕ ܦܬܚ ܟܠ ܡܕܐ، ܩܢܐ ܒܘ ܕܥܬܝܕ، ܐܝ ܥܕܬܬܐ ܐܝ ܣܘܪܝܝܬܐ ܗܘ ܟܐ ܝܗܒܠܗ ܡܒܪܒܪܝܢܝ ܕܐܗ ܚܣܝ̈ܐ. ܗܘ ܟܐ ܝܗܒܠܗ ܡܘ ܥܢܬܢܘ ܕܐܘ ܟܠܝܪܘܣ. ܗܘ ܟܐ ܝܗܒܠܗ ܡܘ ܬܚܪܝܒܢܘ ܕܟܐ ܚܘܪ ܐܘ ܥܡܐ ܣܘܪܝܝܐ ܛܘܒܢܐ، ܕܩܐܡ ܦܪܡܢܐ ܕܐܥܠܗ ܕܟܬܝܘ ܨܝܡܐ ܘܡܨܠܝܢܐ ܘܡܗܘܝܢܐ ܕܐܗ ܚܝܪܬ، ܘܗܝܐ ܟܐ ܡܬܒܪ ܡܢ ܐܒܗܬܝܕܗ. ܒܘ ܝܘܡܐ ܠܘ ܦܦܐ ܡܠܗ، ܐܝ ܥܕܬܐ ܡܫܝܚܝܬܐ ܚܙܝܢܝܬܐ ܝܘ ܓܠܒܐ، ܥܠ ܐܝ ܚܛܝܬܐ ܕܟܘܐ ܐܒܐ ܡܡܘܝܕܐ. ܘܠܘ ܦܦܐ ܡܠܗ ܐܗ ܕܫܡܢܐ ܕܐܝ ܥܕܬܐ ܠܬܢܐ ܐܢ ܢܘܟܪ̈ܝܐ، ܐܠܐ ܐܘ ܥܡܝܕܐ ܝܘ. ܘܐܚܢܐ ܐܝ ܥܕܬܝܕܢ ܐܝ ܣܘܪܝܝܬܐ ܓܠܒܐ ܠܢ ܐܒܗܬܝܕܐ ܡܟܝܘܠܗ ܙܘܕ ܡܒܥܝܠܐ ܕܒܒܬܗ. ܘܗܠ ܐܕܝܘܡܐ 20 ܐܫܢ̈ܐ، ܠܢ ܐܒܗܬܐ ܕܐܝ ܥܕܬܐ ܠܛܪܐ ܠܗ ܐܘ ܦܛܪܝܪܟܐ ܕܐܬܐ ܠܘ ܣܘܝܕ. ܐܘ ܦܛܪܝܪܟܐ ܟܘܙܐ ܠܕܘܒܝ، ܟܘܙܐ ܠܡܨܪ. ܒܚܬܝܪܝܕܐ ܟܐ ܟܪܚ ܒܪܝܬܐ ܟܠܗ. ܘܚܣܝ̈ܐ ܕܘ ܣܘܝܕ ܟܐ ܛܪܢ ܕܐܬܐ ܠܘ ܣܘܝܕ، ܘܕܡܒܪܟ ܥܠ ܐܗ ܡܗܝܡܢ̈ܐ ܕܐܝ ܥܕܬܬܐ. ܡܝܩܪܐ ܓܒܪܝܐܝܠ، ܠܝܒܘܟ ܡܠܘܫܐ ܕܐܘ ܫܘܘܠܐ ܟܠܗ ܥܠ ܐܗ ܚܣܝ̈ܐ ܕܘ ܣܘܝܕ، ܐܚܢܐ ܠܬܠܢ ܚܛܝܬܐ؟ ܐܚܢܐ ܟܬܠܢ ܚܛܝܬܐ ܓܠܒܐ، ܒܣ ܩܡܝܬܐ ܐܝ ܚܛܝܬܐ ܡܝ ܪܝܫܘܬܐ ܟܬܝܘ؟ ܐܝ ܚܛܝܬܐ ܡܝ ܡܕܒܪܢܘܬܐ ܟܬܝܘ؟ ܡܝܩܪܐ ܓܒܪܝܐܝܠ، ܗܘ ܟܡܢܘ غير ܫܘܘܠܐ ܝܘ. ܟܐ ܒܥܢܘ ܛܠܒܢܘ ܫܘܒܩܢܐ ܡܝܢܘܟ، ܒܣ ܟܡܢܘ ܗܘ غير ܫܘܘܠܐ ܝܘ. ܥܠ ܡܪܝ ܡܝܟܐܝܠ ܪܒܘ ܟܬܠܘܟ ܫܘܘܠܐ ܠܡܠܦܢܐ ܐܣܥܕ. ܐܘܫܝܥ ܝܠܗ ܕܟܬܠܝ ܥܠ ܡܪ ܡܝܟܐܝܠ ܪܒܐ ܟܪܢܐ ܕܪܘܡܢܐ، ܐܘ ܐܢܣܢܢܐ ܟܬܒܠܗ ܚܘܣܘܝܐ ܘܦܢܩܝܘܬܐ ܕܟܬܒܐ ܪܘܚܢܝܐ ܓܠܒܐ ܝܦܐ، ܘܕܟܬܒܐ ܐܢܣܢ ܠܘ ܓܘܪܢ ܒܠܘܠܐ ܒܝܪܐ ܕܟܐܡܪ: ܡܐ ܫܟܠܝܕܗ ܟܠܗ ܢܗܝܪܐ ܗܘܐ، ܡܘ ܩܠܡܝܕܗ، ܡܝ ܗܝܡܢܘܬܝܕܗ، ܘܡܘ ܫܘܦܪܝܕܗ، ܘܡܘ ܩܘܠܝܕܗ. ܘܟܡ ܗܫܟܪܝܢܐ ܡܪ ܝܥܩܘܒ ܒܪ ܨܠܝܒܝ، ܕܗܘܝܠܗ ܚܝܠܐ ܪܒܐ ܓܠܒܐ ܒܝ ܪܣܡܝܕܗ، ܘܟܛܠܒܝܢܐ ܡܨܠܘܬܐ ܕܡܪ ܝܥܩܘܒ ܒܪ ܨܠܝܒܝ ܘܕܡܝܟܐܝܠ ܪܒܐ، ܕܐܬܐ ܕܦܬܚ ܬܪܥܐ ܕܘܫܝܢܐ ܒܝ ܥܕܬܐ ܐܣܝܪܝܬܐ، ܒܝ ܥܕܬܐ ܗܘ ܡܛܝܐ ܠܨܥܒܘܬܐ، ܗܘ ܡܛܝܐ ܠܒܪܒܪܝܬ، ܘܗܘ ܡܛܝܐ ܠܚܪܒܐ، ܘܬܘܕܝ ܐܠܟܘ. ܬܘܕܝ ܣܓܝܐ ܠܘܟ ܣܕܐ ܡܝܩܪܐ ܓܒܪܝܐܝܠ ܝܠܓܝܢ، ܬܘܕܝ ܠܡܐ ܠܝܕܘܟ.